जय जगन्नाथ वेलकम बैक टू माय यूट्यूब चैनल। चलतु आज गाँव को बुली जावा गाँव में कौन कौन मस्ती करछु कौन कौन खाइछु चलतु बुलिक देखा केमती ब्लॉग लगिला आप मते कमेंट बॉक्स रे निश्चय जणेबे आप मते सपोर्ट करंतु मु आगो को जाए। चलतु बहुत बढ़िया सुंदर वीडियोटे आपण पे आनी आपन चलतु मो सहित शेयरिंग हो देखो फास्ट एंड पर्यंत देखा केमती लगिला मते कमेंट बॉक्स रे जणेबे। जदि मो चैनल आप नुआ थे साइड थिबा सब्सक्राइब बटन टी टिपि दियंतु ता द्वारा आप सब नुआ नुआ वीडियो मोर देखिपारे। आपणकर जदि कौन रेसिपी शिखबार अच्छी मत प्लीज मेसेज रे कमेंट बॉक्स रे देखिए जनातु मु चेष्टा करी आपको शिखापी। चलतु आम गाँव को बुली जावा चलतु। गरम पाखे पाखे हो गलुनी गाँव रास्तार आसू मैंने जो गाई बलद नहीं कि छेली मेढ़ा एटा हमर गाई गोठ छेली मेढ़ा उल्टे देवी उल्टे देवी केन्दुझर गाँ को एंट्री कर सारूँ तुरमुंगारू आम पलि आसलु लेफ्ट साइड रे ए चलचु गाँ को। गाँव रो परिवेश जहाँ भी हो ये बहुत अलग टाउन अपेक्षा गाँव रो परिवेश एते भल लगे माने कहले सरीबनी। देखो केमिति गाँव रो परिवेश सब आओ गाँ को आमर जाइछि तथापि बुक आने जाऊँ ना आदि से हप्ताहे है आमर टे कम पड़ जाता से आम हप्ताहे बाहर थिलु से गाँव में छाड़ी देलु आज जाऊँ आने पूरा गोटे हप्ता मात्र 2 वर्ष 3 मास सी आमको हप्ताहे छाड़ी जेज जेजी पीसी पाखे से गाँव में अच्छी जाऊँ आने गोटे फैमिली पार्टी भी आम से आम नहींचु हंस निहाई देसी माछ जोड़े कहुए आमर ओडिया गड़िश माछ आउे समुद्र माछ निहाई चांदी निहाई सब आज से फैमिली पार्टी हे आदि की एत दिन रखी ता पीसी की बहुत बहुत धन्यवाद। सी जमी आमर बालुंगा आछाती संभाड़ा मो भी पॉसिबल ना जहाँ से रखी आगुरी भी आसी 7-8 दिन रहीकि भी जाइए बहुत हैरान करता पीसी भी मोबाइल एथर जा पीसी मोबाइल भी भांगी देखिए ता मोबाइल भी कौन है देखा हाँ ठीक अच्छे नेक्स्ट वीडियो देखा चलो तो आगू आगू कौन अच्छी सब देखे मेढ़ा पेड़ा गाँव रास्ता मैंने
କରିବା ପାଇଁ ପଡ଼ିବ। ଟାଉନରେ ତ ଏସବୁ ଦେଖିବା ପାଇଁ ବି ମିଳିବନି। କଲ ଏଇଟା ନେଚୁରାଲ ଜିନିଷ। ଆଜ୍ଞା ବି ଟିକେ ଟିକେ ପକେଇ ଦେବୁ। କରିକି ପକେଇ କଣ କରିବୁ? କେତେ ଶାଳ ଗଛ ଦେଖନ୍ତୁ। ଏଇଟା ଗୋଟେ ଟିଏଲ୍। ଗାଁରେ ଟିଏଲ୍ରେ ଗାଧୋଇବାରେ ଯେଉଁ ମଜା, ଗାଁ ଗହଳିରେ ଟିୱେଲରେ ମଜା ନା ପୋଖରୀରେ? ଟିଏଲ୍ ପୋଖରୀ ସବୁଠି ମଜା। ଟିଏଲ୍ଟା ଭଲ। ପାଣି ମାରିବାଟା ତ କଷ୍ଟ ନା। ଇଏ ହେଲା ଆମ ଯଜପୋଷୀର ଶିବ ମନ୍ଦିର। ମାନେ ଆମ ଗାଁରୁ ଏଠୁ ଆଉ 1 କିଲୋମିଟର ଆମ ଗାଁ। ଆମରି ମନ୍ଦିର ଅଛି। ଏଇଟା ହେଉଛି ଆମ ଗାଁ ହାଇସ୍କୁଲ। ପହଞ୍ଚିଗଲେଣି। ଏଠି ତୁମେ ପଢୁଥିଲ ନା? ଏଇଟା ତ ଆମ ଗାଁ ସ୍କୁଲ, କିନ୍ତୁ ମୁଁ ଏଠି ପଢ଼ିନି। ମୁଁ ପଢ଼ିଛି ଷ୍ଟଡିଂ ହାଇସ୍କୁଲରେ। ତଥାପି ଆମ ଗାଁ ସ୍କୁଲର ତ ଯାହା ହେଲେ ବି ତ ଗାଁ ସ୍କୁଲ ନା। ପୁରା ଆଜି ଭୋଜି ଭାତ ହଉଛି ଚାରିଆଡ଼େ। ଖେଳ ଚାଲିଛି। ଖେଳ ଚାଲିଛି। ଆମ ଗାଁ ହାଇସ୍କୁଲ। ଆମ ଗାଁର ଏମ୍ଇ ସ୍କୁଲ ବହୁତ ପୁରୁଣା ହେଇଗଲାଣି। ତାପରେ ବନ୍ଦ ହେଇଯାଇଛି ବୋଧେ, ମୁଁ ଜାଣିନି। ବହୁତ ଦିନ ପରେ ଆସିଛି। ଆଜି ଗାଁ ନାଳରେ ଗାଧୋଇବାର ବି ମଉକା ମିଳିବ ମୋତେ। ମୁଁ ଗାଧେଇବି। ହଁ ଶିଖିଛ ନା ପହଁରା? ହଁ କିନ୍ତୁ ଆମ ଗାଁକୁ ଗଲେ ଏତେ ଗୋଟେ ଅଲଗା ପ୍ରକାର ଫିଲିଙ୍ଗ ହବ। ହଉଛି ଆମ ଗାଁ ଷ୍ଟାର୍ଟିଂ। ଚାଲ ଚଲାଅ, ଚଲଉନ କାହିଁକି ଗାଡ଼ିଟା? ବ୍ୟସ୍ତ କାହିଁ ହଉଛ? ଆସିଗଲା ଆମର ନନ୍ଦ ଟ୍ରାଭେଲ୍ସ। ବହୁତ ପୁରୁଣା ବସ୍। ଏବେ ନୂଆ ଆସିଯାଇଛି, କିନ୍ତୁ ବହୁତ ପୁରୁଣା ବସ୍ ୟାଙ୍କର ଥିଲା। ବହୁତ ଆଗରୁ ଚାଲିଥିଲା। ଆମେ ଛୋଟ ଛୋଟ ଥିଲୁ। ତାଙ୍କ ଗାଡ଼ି ଗୁଡ଼ାକ କାଚକୁ ମୁଁ ପଥର ମାରିକି ଭାଙ୍ଗି ବି ଥିଲି। ହଁ ମୁଁ ଆସିକି ମାରିକି ନେଇକି ତାପରେ ଯିବି ଗାଧୋଇବା ପାଇଁ। ଆମ ଛାଡ଼ିବ ନା ତମକୁ? ଫାଇନାଲି ଆମେ ଆମ ଘରେ ପହଞ୍ଚିଗଲୁ। ଧୀରେ ରଖ ସେଇଠି ଯିବି ପାମୁ। ବାଡ଼ି ଧରିକି ଠିଆ ହେଇଛି, ପିଟି ବୁଲ ନା କଣ? କି ରାଗ। 1,00,000 ଟଙ୍କା। ମୋର ବାପା ହଁ ନାଇଁ ମୋର ମା ଟିଟି ଦେଖିବି ଆଗରୁ ପଛେ ବୁଢା ବୁଢୀ ଦିଟା ପଡିଛନ୍ତି ତାଙ୍କୁ ଦେଖିବି ନା କୁକୁଡ଼ା ଛେଳିକି ଦେଖି ଦିଦି ଆମର ଏଇଠି ମା ମାଟି ହାଣ୍ଡିରେ ଭାତ ରାନ୍ଧିଛନ୍ତି।
ନାଇଁ ମା ମରିଯାଇଛନ୍ତି। ଏଇଟା ଆମର ଟିକେ ସେପଟେ ବଞ୍ଚିଲା ଭଳିଆ ପୁରା ମିଳନ୍ତି ପୋଖରୀ କିମ୍ବା ଆରେ ବାପା ବଞ୍ଚିଥିଲେ ଯେ ପର୍ଯ୍ୟନ୍ତ ଆମର ଏଇ ଚାଙ୍ଗ କହିବି ଦିନେ ରୁହ ଗୋଟେ କାହାକୁ ମାଛ ଏଇ ଯୋଉ ଶୁଖୁଆ ପାଇଁ ଶୁଖୁଆ ବାପା ଦଉଥିଲେ ସେମାନେ ପୋଖରୀରେ ଆମର ଛାଡ଼ିକି ଗାଈ କରିଛନ୍ତି ତ। ତାକୁ ସେଇ ଗାଣ୍ଠିଆ ମାଣ୍ଠିଆ ଆଣିକି ରଖିକି ତାକୁ ଦୁଇଟା ଦୁଇଟା ଦବ ସେ ଖାଇବ। ସେଇଟା ଭଲ ଖାଉଛି ମାଗି ମାଗି ଖାଇଦେଲା। ମତେ କହିବୁ ମା ତ ପୁରା ରେଡି କରିଦେଇଛନ୍ତି। ଗୋଟେ ମାଟି ହାଣ୍ଡି ଆଣିକି ଯେ ଗାଁରେ ମରା ହେଇଛି ତ ସେଇଟା ଆଉ ଧୋଇତେ ପଡ଼ିବନି। କାଢ଼େଇ କାଢ଼େଇ ପକାଅ ହାତରେ, ସେମିତି ଡାଇରେକ୍ଟ ଢାଳିବ କି? ହଁ ଡାଇରେକ୍ଟ ଢାଳି ନା ନା ଖାଇବ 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 ହାତ ଧୋଇବ ହାତ ଧୁ ଶିଖି ହେଇଛି ତ ହାତ ଧୁ ବାବା ଓଦା ହନି ହନି ଓଦା ଓଦା ହେଇଯିବ ସବୁବେଳେ ପାଣିରେ କେତେଲେ ହେଉଛି। ମୁଁ ଧୋଇବି ତମେ ଓଦା ହୁଅନି। ଛାଡ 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 ଓଦା ହୁଅନି ସେ ପାଣିଟାରେ ରହ ତୋର ଦଉଛି ରହ। ମୁଣ୍ଡରେ ପକାନି ପାଣି ଗୁଡା ଆଇସ ପାଣି ଘରକୁ ପଳେଇଲା ନା ଠକୁଛି କା ଜାଣି ଧୂଳି ଲଗାଉଛି ବା ଭୋଗାଲରେ ପାଣି ଟିକେ ପଡ଼ିଲେ ନଙ୍ଗଡ଼ ତସି ଦେଲେ ବୁଡ଼େଇବେ।